ܐܕܝܘܡ ܡܠܘܐܐ ܕܝܢ ܝܠܗ ܒܘܬ ܥܪܘܒܬܐ ܕܚܫܐ. ܐܕܝܘܡ ܝܠܗ ܥܪܘܒܬܐ ܕܚܫܐ. ܝܠܗ ܚܕ ܝܘܡܐ ܪܒܐ ܓܘܢܚܐ ܡܪܝܪܐ، ܡܐܟ ܕܝܠܗ ܡܕܟܘܪܐ ܓܘ ܚܕ ܡܕܪܫܐ، ܝܠܗ ܚܕ ܓܘܢܚܐ ܡܪܝܪܐ ܩܕ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܡܚܐ ܙܩܝܦܐ. ܘܡܐܟ ܒܘܬ ܚܠܦܐ ܕܒܪܢܫܘܬܐ، ܚܠܦ ܓܢܣܐ ܕܒܪܢܫܘܬܐ. ܠܝܬ ܚܕ ܝܘܡܐ ܚܫܢܐ ܓܘ ܒܪܝܬܐ ܡܐܟ ܐܕܝܘܡ ܝܘܡܐ، ܘܠܝܬ ܚܕ ܚܘܒܐ ܒܘܫ ܓܘܪܐ ܡܢ ܕܐܗܐ ܝܘܡܐ، ܕܝܠܗ ܡܪܢ ܝܫܘܥ ܡܫܝܚܐ ܥܠ ܩܝܣܐ ܕܙܩܝܦܐ ܝܗܒܠ ܠܢ ܚܝ̈ܐ ܕܠܥܠܡ. ܩܡܘܕܝ ܡܪܢ ܝܫܘܥ ܡܫܝܚܐ ܒܟܪܝܘܬܐ، ܗܠܒܬ ܡܠܘܐܐ ܪܒܐ ܝܪܝܟܐ ܝܠܗ، ܐܢܐ ܒܐܡܪܢ ܠܘܟܘܢ ܒܟܪܝܘܬܐ، ܐܦܢ ܠܐ ܗܘܝܐ ܒܟܪܝܘܬܐ، ܐܕܝܘܡ ܝܠܗ ܥܒܕܚ، ܡܐܟ ܚܙܚ ܐܕܝܘܡ ܝܘܡܐ، ܬܬܒܚ، ܚܙܚ، ܓܫܩܚ، ܩܪܚ ܡܘܕܝ ܝܠܗ ܒܪܝܐ ܓܘ ܕܐܗܐ ܝܘܡܐ. ܩܡܘܕܝ ܒܝܘܡܐ ܕܥܪܘܒܬܐ ܡܪܢ ܝܫܘܥ ܡܫܝܚܐ ܡܚܐ ܠܗ ܙܩܝܦܐ؟ ܣܒܒ ܒܝܘܡܐ ܕܥܪܘܒܬܐ ܦܝܫܐ ܝܠܗ ܒܪܝܐ ܒܒܢ ܐܕܡ. ܐܠܗܐ ܩܡ ܒܪܐ ܠܗ ܒܒܢ ܐܕܡ ܒܝܘܡܐ ܕܐܫܬܐ، ܒܝܘܡܐ ܕܐܫܬܐ ܝܠܗ ܥܪܘܒܬܐ. ܡܐܟ ܕܡܕܟܘܪܐ ܝܠܗ ܓܘ ܕܐܗܐ ܥܘܢܝܬܐ، ܘܚܪܬܐ ܒܐܡܪܢ ܠܘܟܘܢ ܒܘܬ ܡܠܘܐܐ ܘܡܘܕܝ ܝܠܗ ܣܘܟܠܐ ܕܥܪܘܒܬܐ. ܝܥܢܝ ܡܘܕܝ ܝܠܗ ܡܥܢܐ ܕܥܪܘܒܬܐ، ܝܘܡܐ ܕܥܪܘܒܬܐ ܡܘܕܝ ܝܠܗ ܣܘܟܠܐ ܕܝܗ. ܐܟܐ ܒܐܡܪܐ ܝܠܗ ܓܘ ܕܐܗܐ ܥܘܢܝܬܐ ܡܢ ܟܬܒܐ ܕܚܘܕܪܐ، ܟܬܒܐ ܕܩܕܡ ܘܬܪ، ܒܐܡܪܐ: ܓܒܠܬܢ ܘܣܡܬ ܥܠܝ ܐܝܕܟ، ܩܡ ܓܒܠܬ ܠܝ ܘܡܘܬܒ ܠܘܟ ܥܠܝ ܐܝܕܘܟ. ܐܘ ܒܒܢ ܐܕܡ. ܒܥܪܘܒܬܐ ܒܪܫܝܬ ܓܒܠܗ ܐܠܗܐ ܠܐܕܡ ܡܢ ܥܦܪܐ. ܒܐܡܪܐ ܒܒܢ ܐܕܡ ܦܝܫܠܗ ܒܪܝܐ ܡܢ ܥܦܪܐ ܒܝܘܡܐ ܕܥܪܘܒܬܐ. ܘܢܦܚ ܒܗ ܪܘܚܐ، ܘܕܪܐ ܠܗ ܒܝܗ ܪܘܚܐ، ܢܦܝܚ ܠܗ ܒܝܗ ܪܘܚܐ، ܘܩܡ ܥܒܕ ܠܗ ܡܠܠܐ، ܩܡ ܥܒܕ ܠܗ ܗܡܙܡܢܐ. ܩܡܘܕܝ ܩܡ ܥܒܕ ܠܗ ܡܨܘܬܢܐ؟ ܣܒܒ ܒܪܢܫܐ ܗܡܙܡ ܕܙܡܪ ܠܗ ܫܘܒܚܐ، ܩܕ ܙܡܪ ܫܘܒܚܐ. ܥܡܐ ܣܟܠܐ ܘܠܐ ܗܘܐ ܚܟܝܡܐ، ܒܐܡܪܐ ܚܕ ܛܝܦܐ ܠܐ ܝܗܘܐ، ܣܟܠܐ ܝܗܘܐ، ܝܥܢܝ جاهل، ܘܠܐ ܝܗܘܐ ܚܟܝܡܐ، ܠܐ ܝܗܘܐ ܗܘܢܢܐ. ܒܥܪܘܒܬܐ ܨܠܒܘ ܝܗܘܕܝ̈ܐ ܠܡܪܢ ܥܠ ܪܫ ܓܓܘܠܬܐ، ܘܒܝܘܡܐ ܕܥܪܘܒܬܐ ܩܡ ܨܠܒܝ ܠܗ ܝܗܘܕܝ̈ܐ ܡܪܢ ܥܠ ܪܫ ܓܓܘܠܬܐ. ܘܒܥܪܘܒܬܐ، ܘܒܝܘܡܐ ܕܥܪܘܒܬܐ ܩܛܠܗ ܠܡܘܬܐ ܩܛܘܠܐ، ܒܝܘܡܐ ܕܥܪܘܒܬܐ ܡܪܢ ܝܫܘܥ ܡܫܝܚܐ ܩܛܠ ܠܗ ܠܡܘܬܐ ܩܛܘܠܐ، ܘܢܚܡܐ ܠܟܝܢܢ. ܓܒܠܬܢ ܘܣܡܬ ܥܠܝ ܐܝܕܟ، ܒܥܪܘܒܬܐ ܒܪܫܝܬ ܓܒܠܗ ܐܠܗܐ ܠܐܕܡ ܡܢ ܥܦܪܐ، ܘܢܦܚ ܒܗ ܪܘܚܐ ܘܥܒܕܗ ܡܠܠܐ ܕܙܡܪ ܠܗ ܫܘܒܚܐ. ܥܡܐ ܣܟܠܐ ܘܠܐ ܗܘܐ ܚܟܝܡܐ، ܒܥܪܘܒܬܐ ܨܠܒܘ ܝܗܘܕܝ̈ܐ ܠܡܪܢ ܥܠ ܪܫ ܓܓܘܠܬܐ، ܘܥܪܘܒܬܐ ܩܛܠܗ ܠܡܘܬܐ ܩܛܘܠܐ، ܢܚܡܐ ܠܟܝܢܢ. ܐܝܐ ܒܝܘܡܐ ܕܥܪܘܒܬܐ، ܘܠܐܟܐ ܡܘܕܝ ܝܠܗ ܒܐܡܪܐ، ܫܡܥܡܘܢ ܠܐܟܐ ܝܠܗ ܪܒܐ ܒܣܝܡܬܐ. ܒܐܡܪܐ ܝܠܗ، ܒܐܡܪܐ ܒܒܢ ܐܕܡ ܫܡܛ ܠܗ ܦܘܩܕܢܐ، ܐܝܢܐ ܐܝܢܝ ܩܡ ܦܪܥ ܠܗ ܡܘܬܐ؟ ܦܪܘܩܢ ܡܘܥܒܪܗ ܡܘܬܐ. ܒܐܡܪܐ ܒܒܢ ܐܕܡ ܫܡܛ ܠܗ ܦܘܩܕܢܐ ܘܡܘܥܒܪܗ ܡܘܬܐ ܥܠ ܓܢܣܐ. ܐܝܢܐ ܦܪܘܩܢ ܢܛܪܗ ܦܘܩܕܢܐ، ܝܥܢܝ ܡܚܐ ܠܗ ܙܩܝܦܐ ܘܡܘܪܡ ܠܗ ܠܡܘܬܐ ܡܢ ܓܢܣܐ. ܐܟܐ ܫܡܥܡܘܢ ܝܠܗ ܪܒܐ ܒܣܝܡܬܐ، ܒܐܡܪܐ ܝܠܗ ܒܗܝ ܫܥܬܐ، ܒܗܝ ܣܥܬ ܦܫܛ ܠܗ ܒܒܢ ܐܕܡ ܐܝܕܗ ܩܕ ܐܟܠ ܗܘܐ ܛܥܘܢܬܐ، ܗܪ ܒܗܝ ܥܕܢܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܩܡ ܦܫܛ ܠܗ ܐܝܕܗ ܩܕ ܡܚܐ ܗܘܐ ܠܒܙܡܪ̈ܐ. ܐܝܐ ܚܛܪ ܒܪܢܫܐ ܒܝܘܡܐ ܕܥܪܘܒܬܐ. ܒܐܡܪܐ ܒܒܢ ܐܕܡ ܐܟܠ ܠܗ ܚܕ ܛܥܘܢܬܐ ܚܠܝܬܐ، ܐܝܡܢ ܕܫܡܛ ܠܗ ܦܘܩܕܢܐ ܐܟܠ ܠܗ ܚܕ ܛܥܘܢܬܐ ܚܠܝܬܐ، ܐܝܢܐ ܡܘܥܒܪܗ ܡܪܝܪܘܬܐ ܩܐ ܟܠܗ ܓܢܣܐ. ܐܝܢܐ ܡܪܢ ܝܫܘܥ ܡܫܝܚܐ ܒܐܡܪܐ، ܘܛܥܡܐ ܡܘܬܐ ܡܪܝܪܐ، ܦܪܘܩܢ ܥܠ ܪܫ ܩܝܣܐ، ܒܐܡܪܐ ܡܪܢ ܝܫܘܥ ܡܫܝܚܐ ܥܠ ܪܫ ܩܝܣܐ ܡܘܪܡ ܠܗ، ܘܦܪܘܩܢ ܥܠ ܪܫ ܩܝܣܐ ܝܗܒܠ ܠܗ ܚܝ̈ܐ ܕܠܥܠܡ ܕܠܐ ܗܝܟ ܦܪܩܐ ܚܠܝܘܬܐ. ܝܥܢܝ ܒܒܢ ܐܕܡ ܫܩܠ ܠܗ ܛܥܘܢܬܐ ܐܟܠ ܠܗ، ܚܠܝܬܐ ܝܗܘܐ، ܐܝܢܐ ܡܘܥܒܪܗ ܡܪܝܪܘܬܐ. ܐܝܢܐ ܡܪܢ ܝܫܘܥ ܥܠ ܩܝܣܐ ܙܩܝܦܐ ܐܟܠ ܠܗ ܡܪܝܪܘܬܐ، ܐܝܢܐ ܩܡ ܝܗܒܠ ܠܢ ܛܥܘܢܬܐ ܚܠܝܬܐ، ܐܝܢܐ ܚܝ̈ܐ ܕܠܥܠܡ. ܗܠܒܬ ܐܗܐ ܡܠܘܐܐ ܪܒܐ ܝܪܝܟܐ ܝܠܗ، ܐܝܢܐ ܡܢܕܪܫ ܒܐܡܪܢ ܠܘܟܘܢ ܡܘܕܝ ܝܠܗ ܣܘܟܠܐ ܕܥܪܘܒܬܐ. ܥܪܘܒܬܐ ܝܠܗ ܡܢ ܥܪܒ. ܐܢ ܚܙܝܬܘܢ ܫܒܘܥܐ، ܝܥܢܝ ܝܘܡܢ̈ܐ ܝܠܗ ܚܕ ܒܫܒܐ، ܬܪܝܢ ܒܫܒܐ، ܬܠܬ ܒܫܒܐ، ܐܪܒܥ ܒܫܒܐ، ܚܡܫ ܒܫܒܐ، ܚܪܬܐ ܠܐ ܟܐ ܐܡܪܐ ܐܫܬܐ ܒܫܒܐ. ܘܟܐ ܐܡܪܐ، ܡܘܫܐ ܩܪܝܐ ܠܗ، ܡܐܟ ܕܝܠܗ ܡܕܟܘܪܐ ܓܘ ܕܐܗܐ ܟܬܒܐ، ܡܘܫܐ ܩܪܝܐ ܠܗ ܝܘܡܐ ܕܥܪܘܒܬܐ ܝܘܡܐ ܕܐܫܬܐ، ܝܥܢܝ ܡܐܟ ܚܡܫܒܫܒܐ، ܡܐܟ ܐܫܬܐ ܒܫܒܐ. ܩܪܝ ܠܗ ܗܘܐ ܠܗ ܐܫܬܐ. ܐܝܢܐ ܗܘ ܝܘܡܐ ܕܡܪܢ ܝܫܘܥ ܡܫܝܚܐ ܡܚܐ ܠܗ ܙܩܝܦܐ، ܐܟܐ ܒܥܝܢ ܝܕܥܝܬܘܢ ܚܕ ܡܢܕܝ، ܦܝܫܠܗ ܩܪܝܐ ܐܗܐ ܝܘܡܐ ܥܪܘܒܬܐ. ܡܘܕܝ ܝܠܗ ܥܪܘܒܬܐ؟ ܣܘܟܠܐ ܕܥܪܘܒܬܐ ܝܠܗ ܓܢܝܬܐ، ܡܢ فعل، ܡܢ verb، ܡܐܟ ܡܠܬܐ ܝܠܗ ܥܪܘ، ܥܪܘ ܝܥܢܝ ܓܢܐ ܠܗ. ܡܘܕܝ ܓܢܐ ܗܘܐ ܠܗ ܗܘ ܝܘܡܐ ܕܡܪܢ ܝܫܘܥ ܡܫܝܚܐ ܡܚܐ ܠܗ ܙܩܝܦܐ؟ ܡܘܕܝ ܓܢܐ ܠܗ؟ ܒܐܡܪܐ ܓܢܐ ܠܗ ܒܕܗܝ ܥܕܢܐ ܕܦܠܓܐ ܕܝܘܡܐ ܫܡܫܐ ܡܚܘܫܟܢ ܗܘܐ ܠܗ، ܓܢܐ ܗܘܐ ܠܗ ܫܡܫܐ. ܒܐܡܪܐ ܗܘ ܝܘܡܐ ܓܢܐ ܠܗܘܢ ܛܝܦ̈ܐ ܛܝܦ̈ܐ، ܓܢܐ ܠܗܘܢ ܟܠ ܡܢܕܝ، ܘܒܐܡܪܐ ܘܦܝܫܠܗ ܙܠܐ ܛܠܢܝܬܐ، ܐܬܐ ܠܗ ܫܪܪܐ. ܘܚܕ ܡܢܕܝ ܐܚܪܢܐ ܒܐܡܪܐ ܝܠܗ، ܒܐܡܪܐ ܓܢܐ ܠܗ ܢܡܘܣܐ. ܡܘܕ ܢܡܘܣܐ؟ ܐܝܬ ܬܠܬܐ ܢܡܘܣ̈ܐ، ܡܐܟ ܕܡܕܟܘܪܐ ܝܢܐ ܓܘ ܟܬܒܢ̈ܐ ܕܥܕܬܐ. ܢܡܘܣܐ ܡܢ ܒܒܢ ܐܕܡ ܗܠ ܡܘܫܐ ܟܐ ܦܐܫ ܗܘܐ ܩܪܝܐ ܢܡܘܣܐ ܟܝܢܝܐ، ܝܥܢܝ الشريعة، ܝܥܢܝ الطبيعية. ܘܐܝܬܠܢ ܡܢ ܡܘܫܐ ܗܠ ܡܪܢ، ܬܡܐ ܝܗܘܐ ܢܡܘܣܐ ܟܬܒܝܐ، ܝܥܢܝ ܡܘܫܐ ܟܬܘܒܐ ܝܐܡܪ ܟܬܘܒ ܗܕܟܐ. ܡܢ ܡܪܢ ܠܥܠܡ، ܘܐܝܡܢ ܕܡܚܝ ܡܫܝܚܐ ܙܩܝܦܐ ܘܠܥܠܡ ܝܠܗ ܢܡܘܣܐ ܪܘܚܢܝܐ، ܕܐܚܢܝ ܚܝܐ ܝܘܚ ܓܘ ܢܡܘܣܐ ܪܘܚܢܝܐ. ܐܗܐ ܝܠܗ ܣܘܟܠܐ ܕܝܘܡܐ ܕܥܪܘܒܬܐ، ܡܢ ܥܪܘ، ܝܥܢܝ ܓܢܝܬܐ، ܓܢܐ ܠܗ ܛܠܢܝܬܐ، ܐܬܐ ܠܗ ܫܪܪܐ ܕܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢܘܟܘܢ ܡܢ ܕܐܗܐ ܚܕܐ ܥܘܢܝܬܐ ܐܚܢܢ ܙܡܪܚ ܠܗ ܓܘ ܟܬܒܐ ܕܬܘܪܓܡܐ، ܝܠܗ ܓܢܢܬܐ ܕܐܘܠܝܬܐ ܕܐܒܘܢ ܐܕܡ. ܡܪܝܐ ܐܠܗܐ ܒܥܐ ܠܗ ܒܒܢ، ܝܥܢܝ ܒܥܐ ܠܗ ܓܢܣܐ ܕܒܪܢܫܘܬܐ. ܐܗܐ ܐܘܠܝܬܐ ܕܐܒܘܢ ܐܕܡ، ܫܡܐ ܕܝܗ ܝܠܗ ܓܢܢܬܐ ܕܒܒܢ ܐܕܡ. ܒܐܡܪܐ ܝܠܗ، ܡܘܕܝ ܝܠܗ ܒܐܡܪܐ ܓܘ ܕܐܝܗܐ ܥܘܢܝܬܐ؟ ܒܐܡܪܐ ܝܠܗ ܒܬܢܚܬܐ ܡܪܝܪܬܐ، ܝܥܢܝ ܒܬܢܚܝܬܐ ܡܪܝܪܬܐ، ܦܠܝܛ ܠܗ ܒܒܢ ܐܕܡ ܡܢ ܦܪܕܝܣܐ، ܟܕ ܒܟܐ ܗܘܐ ܡܪܝܪܐܝܬ، ܒܟܐ ܗܘܐ ܒܡܪܝܪܘܬܐ، ܘܡܓܪܐ ܗܘܐ ܕܡܥ̈ܐ ܘܐܡܪ ܗܘܐ، ܡܘܕܝ ܐܡܪ ܗܘܐ ܒܒܢ ܐܕܡ؟ ܐܘ ܠܟ ܐܬܪܐ ܟܡܐ ܗܢܝܐ ܐܢܬ، ܝܥܢܝ ܐܘ ܐܬܪܐ ܟܡܐ ܝܬ ܗܘܐ ܒܣܝܡܐ، ܐܘ ܒܝܬ ܡܥܡܪܐ ܟܡܐ ܒܣܝܡܐ. ܘܝܠܗ ܠܐܝܢܐ ܕܢܦܩ ܡܢܟ، ܠܒܗ ܠܥܠܡ ܠܐ ܚܕܐ. ܘܐܡܪܐ ܘܝܠܗ، ܝܥܢܝ ܓܪܐ ܠܕܗܘ ܐܢܫܐ ܕܦܠܛ ܡܢܗ، ܠܒܗ ܠܥܠܡ ܠܐ ܚܕܐ. ܝܥܢܝ ܟܠܢ ܓܪܓ ܦܝܫܚ ܓܘ ܕܗܘ ܦܪܕܝܣܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܐܡܪܐ ܝܠܗ، ܒܨܦܪܐ، ܒܐܡܪܐ ܒܩܕܡܬܐ، ܥܠܬ ܒܕܡܘܬ ܡܠܟܐ. ܒܒܢ ܐܕܡ ܓܘ ܦܪܕܝܣܐ ܩܕܡܬܐ ܝܗܘܐ ܡܐܟ ܡܠܟܐ. ܘܒܐܡܪܐ ܒܛܗܪܐ ܩܛܦܬ ܦܐܪܐ ܘܐܟܠܬ. ܘܒܐܡܪܐ ܒܥܕܢܐ ܕܛܗܪܐ، ܛܗܪܐ ܝܥܢܝ ܦܠܓܐ ܕܝܘܡܐ، ܒܐܡܪܐ ܩܛܦ ܠܗ ܦܐܪܐ ܘܐܟܠ ܠܗ. ܒܪܡܫܐ ܗܘܐ ܠܝ ܢܘܟܪܝܐ، ܘܒܪܡܫܐ ܦܝܫ ܠܝ ܢܘܟܪܝܐ. ܩܕܡܬܐ ܒܒܢ ܐܕܡ ܡܐܟ ܡܠܟܐ ܝܗܘܐ. ܘܦܠܓܐ ܕܝܘܡܐ ܛܠܒ ܐܟܠ ܠܗ ܛܥܘܢܬܐ، ܘܒܐܡܪܐ ܒܥܕܢܐ ܕܪܡܫܐ ܦܝܫ ܠܗ ܛܪܝܕܐ ܡܢ ܦܪܕܝܣܐ. ܡܘܕܝ ܒܐܡܪܐ ܝܠܗ ܠܐܟܐ ܓܘ ܕܐܝ ܥܘܢܝܬܐ؟ ܓܢܢܐ ܗܘܝܬ ܒܥܕܢ ܨܦܪܐ، ܓܢܒܐ ܗܘܝܬ ܒܥܕܢ ܛܗܪܐ، ܘܛܪܝܕܐ ܡܢܗ ܒܥܕܢ ܪܡܫܐ. ܒܐܡܪܐ ܝܠܗ، ܒܐܡܪܐ ܓܢܢܐ، ܐܢܐ ܝܘܢ ܗܘܐ ܒܘܣܬܢܟܝ، ܓܢܢܐ ܝܥܢܝ ܒܘܣܬܢܟܝ ܝܘܢ ܗܘܐ ܒܥܕܢܐ ܕܨܦܪܐ، ܣܒܒ ܦܝܫ ܠܗ ܗܘܐ ܚܛܝܐ، ܦܝܫ ܠܗ ܗܘܐ ܫܡܝܛܐ ܦܘܩܕܢܐ. ܘܓܢܒܐ ܗܘܐ ܠܝ ܒܥܕܢ ܛܗܪܐ، ܘܒܥܕܢܐ ܕܛܗܪܐ ܗܘܐ ܠܝ ܓܢܒܐ، ܘܒܐܡܪܐ ܘܛܪܝܕܐ ܡܢܗ ܒܥܕܢ ܪܡܫܐ، ܒܐܡܪܐ ܒܥܕܢܐ ܕܪܡܫܐ ܦܝܫ ܠܝ ܛܪܝܕܐ. ܒܙܡܪܢ ܩܐ ܕܝܘܟܘܢ ܐܗܐ ܥܘܢܝܬܐ ܒܣܝܡܬܐ. ܐܘ ܠܟ ܐܬܪܐ ܟܡܐ ܗܢܝܐ ܐܢܬ، ܐܘ ܒܝܬ ܡܥܡܪܐ ܟܡܐ ܒܣܝܡܐ ܐܢܬ. ܘܝܠܗ ܠܐܝܢܐ ܕܢܦܩ ܡܢܟ، ܠܒܗ ܠܥܠܡ ܠܐ ܚܕܐ. ܒܨܦܪܐ ܥܠܬ ܒܕܡܘܬ ܡܠܟܐ، ܒܛܗܪܐ ܩܛܦܬ ܦܐܪܐ ܘܐܟܠܬ، ܒܪܡܫܐ ܗܘܐ ܠܝ ܢܘܟܪܝܐ. ܓܢܢܐ ܗܘܝܬ ܒܥܕܢ ܨܦܪܐ، ܓܢܒܐ ܗܘܝܬ ܒܥܕܢ ܛܗܪܐ، ܘܛܪܝܕܐ ܡܢܗ ܒܥܕܢ ܪܡܫܐ. ܟܠܢ ܐܚܢܝ ܡܗܘܡܢ̈ܐ ܫܪܝܪ̈ܐ ܒܡܫܝܚܐ، ܡܣܩܚ ܩܘܒܠ ܛܝܒܘܬܐ ܪܒܬܐ ܠܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܒܐܗܐ ܝܘܡܐ ܕܥܪܘܒܬܐ، ܡܐܟ ܗܘܐ ܠܗ ܙܟܘܬܐ، ܥܒܕ ܠܗ ܙܟܘܬܐ ܥܠ ܡܘܬܐ ܘܥܠ ܣܛܢܐ ܘܥܠ ܚܛܝܬܐ، ܘܩܡ ܝܗܒܠ ܠܢ ܚܝ̈ܐ ܕܠܥܠܡ. ܐܠܗܐ ܡܒܪܟ ܠܘܟܘܢ ܘܢܛܪ ܠܘܟܘܢ.